ມັນມີງູຢູ່ໂຕໜຶ່ງ ມັນເລື່ອຍໄປຫາກິນຢູ່ນຳກອງໄມ້ຂອງຄົນເລື່ອຍໄມ້. ພໍແຕ່ເລື່ອຍໄປນີ້ ມັນໄປເຫັນເລື່ອຍທີ່ວາງຢູ່ກາງດິນ. ງູກໍບໍ່ສົນເດ້ ມັນກໍເລື່ອຍໂຕມັນນີ້ຜ່ານເລື່ອຍໄປ ຈົນວ່າເຮັດໃຫ້ໂຕມັນນີ້ມີແຜເຫວີຫວະ ຍ້ອນຄົມເລື່ອຍ. ງູໂຕນັ້ນນີ້ພໍຈະຖືກຄົມເລື່ອຍບາດນີ້ ສູນເດ້ ຄິດວ່າເລື່ອຍນີ້ຕ້ອງເປັນສັດຕູ ພະຍາຍາມທຳລາຍເຈົ້າຂອງ. ບາດທີນີ້ງູກໍຈົກກັດໃບເລື່ອຍຊັ້ນແຫຼ້ວ ຊຶກໆຢູ່. ຜົນປາກົດວ່າກໍເຮັດໃຫ້ປາກມັນນີ້ເຫວີຫວະດ້ວຍແຜ. ງູໂຕນັ້ນກໍແຮ່ງສູນລະບາດທີນີ້ ມາບັງອາດເຮັດໃຫ້ກູເປັນແຜ. ມັນກໍເລີຍໃຊ້ພະລະກຳລັງຂອງມັນທີ່ມີ ເອົາໂຕມັນນີ້ລັດກັບເລື່ອຍ ຈົນວ່າແໜ້ນ. ດ້ວຍຄວາມຄົມຂອງເລື່ອຍ ມັນກໍເຮັດໃຫ້ງູໂຕນັ້ນນີ້ຂາດເປັນສອງທ່ອນ ຕາຍຢ່າງອະເນດອະນາດ. ເລື່ອງນີ້ສອນໃຫ້ເຮົາຮູ້ຈັກວ່າ ຖ້າເຮົາຂາດສະຕິ ຫຼືວ່າບໍ່ຢັບຢັ້ງສະຕິຂອງເຈົ້າຂອງນີ້ ມັນກໍຊິນຳພາຄວາມຕາຍມາສູ່ໂຕເຮົາໄດ້. ຄະຕິທຳມື້ນີ້ກໍຂໍຈະເລີນພອນ.